ܝܠܘܦ̈ܢ ܚܒܝܒ̈ܐ، ܕܥܪܚ ܡܢܘܟܘܢ ܚܕܐ ܓܗܐ ܐܚܪܬܐ، ܡܕܟܪܚ ܠܘܟܘܢ ܬܪܒܝܬܐ ܕܚܝܘܬܐ ܓܘ ܥܝܪܩ ܐܝܬܠܢ، ܡܪܝ ܛܠܝܟܘܢ ܝܠܗ ܚܝܘܬܐ ܕܒܣܪܐ ܣܡܘܩܐ، ܘܐܝܬܠܢ ܫܝܢܝܬܐ، ܘܐܝܬܠܢ ܬܠܬܐ ܢܘܢ̈ܐ. ܚܝܘܬܐ ܕܒܣܪܐ ܣܡܘܩܐ ܩܡ ܫܪܚܚ ܠܗ ܐܠܘܟܘܢ، ܘܡܪܝ ܛܠܝܟܘܢ ܐܝܟ ܡܐ ܡܢܕܝ ܝܠܗ ܐܢܐ ܚܝܘܬܐ ܕܒܣܪܐ ܣܡܘܩܐ، ܘܡܐ ܝܠܗ ܣܢܝܩܐ ܒܪܢܫܐ ܐܠܝܗܝ، ܘܡܢ ܐܝܡܢ ܝܠܗ ܒܪܢܫܐ ܝܠܝܦܐ ܩܐ ܕܗܘܐ ܡܨܐ ܡܪܒܐ ܠܗ ܐܢܐ ܚܝܘܬܐ ܘܝܬܪܢ ܡܢܝܗܝ ܟܠ ܡܐ ܕܚܒܫ ܚܝܘܐ، مثلا ܡܢ ܒܣܪܐ ܕܝܗ، ܡܢ ܓܠܕܐ ܕܝܗ، ܡܢ ܥܡܪܐ ܕܝܗ، ܚܕܟܡܐ ܚܝܘܬܐ ܝܬܪܢܝ ܡܢܝܗܝ ܒܣܪܐ ܘܓܠܕܐ، ܚܕܟܡܐ ܠܐ، ܝܬܪܢܝ ܡܢܝܗܝ مثلا ܒܣܪܐ ܘܚܠܝܐ ܕܝܗܝ، ܚܕܟܡܐ ܝܬܪܢܝ ܡܢܝܗܝ، ܝܥܢܝ ܡܢ ܕܒܣܪܐ مثلا ܕܐܡܪܚ ܥܡܪܐ. ܟܠ ܚܕ ܚܝܘܐ حسب ܕܝܠܗ ܗܘܐ، ܘܐܟܐ ܐܝܬܠܢ ܫܝܢܝܬܐ، ܡܕܟܪܢ ܐܠܘܟܘܢ ܫܝܢܝܬܐ ܝܠܗ ܬܪܝ ܐܕܫ̈ܐ، ܐܡܪܢ ܫܝܢܝܬܐ ܕܒܣܪܐ ܕܝܗܝ ܘܫܝܢܝܬܐ ܐܟܐ ܐܝܬܠܢ ܚܩܠܐ ܕܝܗܝ ܕܒܝܥܐ. ܝܥܢܝ ܝܬܪܢ ܒܪܢܫܐ ܡܢ ܡܪܒܝܬܐ ܕܫܝܢܝܬܐ ܡܢܕܝ ܩܕܡܝܐ ܒܣܪܐ ܕܝܗܝ، ܡܢܕܝ ܬܪܝ ܒܝܥܐ ܕܝܗܝ. ܘܐܦ ܦܪܐ ܕܝܗܝ ܐܢ ܡܢܕܝܢ̈ܐ ܕܝܠܗ ܙܘܕܢ̈ܐ ܡܢܝܗܝ ܝܬܪܢܝ ܡܢܝܗܝ ܩܐ ܡܘܪܝ ܠܗ ܓܘ ܨܢܘܥܝܬܐ. ܘܗܪ ܗܕܟ ܐܢܐ ܬܪܘܝܬܢܝܗܝ ܚܝܘܬܐ ܕܒܣܪܐ ܣܡܘܩܐ ܘܫܝܢܝܬܐ ܬܪܘܝܬܢܝܗܝ ܟܐ ܥܒܪܝ ܠܢ ܓܘ ܕمصنع. ܝܥܢܝ ܐܢܐ ܥܒܕܝ ܠܗ معلبات ܘܣܢܩ، ܝܥܢܝ ܐܙܠܝ ܠܢ ܐܠ ܫܘܦܢ̈ܐ، ܐܠ ܫܘܩܐ، ܘܝܬܪܢ ܒܪܢܫܐ ܡܢܝܗܝ. ܗܪ ܗܕܟ ܐܚܢܝ ܐܝܬܠܢ ܪܒܐ مشاكل ܙܪܘܥܬܢܝ̈ܐ، ܡܦܚܠܬܐ، مشاكل ܐܠ ܡܪܒܝܬܐ ܕܚܝܘܬܐ ܓܘ ܐܘܚܕܢܘܬܐ ܕܥܝܪܩ. ܡܢܕܝ ܩܕܡܝܐ طبعا، ܡܝ̈ܐ ܠܝܬܠܢ ܪܒܐ، ܩܕ ܐܢܝ ܡܨܝ ܡܫܬܝ ܠܗ ܐܢܐ ܐܕܫ̈ܐ ܕܚܝܘܬܐ، ܫܘܦܐ ܠܝܬܠܢ ܪܒܐ ܠܚܝܡܐ، ܡܐܟ ܕܐܡܪܚ ܡܘܙܓܐ ܐܦ ܗܘܐ ܗܝ ܡܬܥܒܬ ܐܠ ܕܐܢܐ ܚܝܘܬܐ، ܚܡܝܡܘܬܐ، ܕܪܓܐ ܕܚܡܝܡܘܬܐ ܐܝܡܢ ܗܘܝܐ ܪܡܢܬܐ ܐܦ ܗܝܐ، ܠܐ ܩܡ ܐܡܪܢ ܐܠܘܟܘܢ، ܐܦ ܗܝܐ ܡܐܬܪܐ ܡܬܥܒܕܐ ܐܠ ܕܐܢܐ ܚܝܘܬܐ. ܘܐܝܬܠܢ ܪܒܐ ܫܘܦܢ̈ܐ مثلا ܕܗܘܝ ܪܒܐ ܚܡܢ̈ܐ، ܚܕܟܡܐ ܐܕܫ̈ܐ ܕܚܝܘܬܐ ܠܐ ܡܨܝ ܚܝܝ ܓܘ ܕܐܢܐ ܫܘܦܢ̈ܐ، ܦܐ ܒܘܬ ܗܕܟ ܣܢܝܩܐ ܝܠܗ ܐܠ ܡܪܥܝܬܐ ܕܝܗܝ ܘܬܓܒܪܬܐ ܕܝܗܝ ܐܠ ܚܕܟܡܐ، ܡܐܟ ܕܐܡܪܚ ܫܘܦܢ̈ܐ مخصصي ܠܗ ܐܠܝܗܝ، ܩܕ ܐܢܝ ܡܨܝ ܚܝܝ ܐܢܐ ܚܝܘܬܐ ܘܒܪܢܫܐ ܡܨܐ ܫܩܠ ܚܕ ܝܘܬܪܢܐ ܡܢܝܗܝ. ܡܛܐ ܠܢ ܐܠ ܢܘܢ̈ܐ، ܝܠܘܦ̈ܢ ܚܒܝܒ̈ܐ. طبعا ܢܘܢ̈ܐ، ܦܪܝܘܬܐ ܕܝܗܝ ܓܘ ܕܐܘܚܕܢܘܬܐ ܕܥܝܪܩ، طبعا، ܥܠܬܐ ܕܦܪܝܘܬܐ ܕܢܘܢ̈ܐ ܓܘ ܐܘܚܕܢܘܬܐ ܕܥܝܪܩ، ܐܚܢܢ ܐܬܐ ܠܢ ܫܘܐܠܐ ܝܠܘܦ̈ܢ ܚܒܝܒ̈ܐ، ܡܐ ܝܠܗ، ܡܐܟ ܕܐܡܪܚ، ܦܪܝܘܬܐ ܕܢܘܢ̈ܐ ܓܘ ܐܘܚܕܢܘܬܐ ܕܥܝܪܩ؟ طبعا ܐܝܬܠܢ ܡܢܕܝ ܩܕܡܝܐ ܬܪܘܝ ܐܕܫ̈ܐ ܕܡܝ̈ܐ، ܡܐܟ ܕܐܡܪܚ ܫܛܐ ܥܪܒܝܐ ܘܥܘܒܐ ܥܪܒܝܐ، ܘܗܪ ܗܕܟ ܬܪܘܝ ܢܗܪ̈ܐ. ܐܢܐ ܣܢܝܩܐ ܝܘܚ ܠܐܢܐ ܐܕܫ̈ܐ ܕܡܝ̈ܐ ܩܕ ܐܚܢܝ ܗܘܐ ܠܢ ܦܪܝܘܬܐ ܕܢܘܢ̈ܐ. ܘخاصة ܚܙܚ ܠܗ ܐܢܐ ܫܘܦܢ̈ܐ ܐܝܟܐ ܒܘܫ ܟܐ ܚܙܚ مثلا ܓܘ ܐܘܚܕܢܘܬܐ ܕܥܝܪܩ ܡܪܒܝܬܐ ܕܐܢܐ ܢܘܢ̈ܐ ܝܠܗ ܓܘ ܬܝܡܢܐ ܕܥܝܪܩ. طبعا ܬܝܡܢܐ ܕܥܝܪܩ ܐܝܬܠܢ ܫܛܐ ܥܪܒܝܐ ܘܐܝܬܠܢ ܥܘܒܐ ܥܪܒܝܐ، ܒܘܬ ܗܕܟ ܣܢܝܩܐ ܝܠܗ ܢܘܢ̈ܐ ܐܠ ܡܝ̈ܐ. ܘܒܢܝܫܐ ܕܨܝܕܐ ܕܢܘܢ̈ܐ طبعا ܓܘ ܕܐܢܐ ܫܘܦܢ̈ܐ. ܐܝܬܠܢ ܚܕܟܡܐ ܫܘܦܢ̈ܐ ܠܐ ܗܘܐ ܠܢ ܐܕܫ̈ܐ ܕܡܝ̈ܐ ܩܕ ܡܪܒܝ ܠܗ ܐܢܐ ܢܘܢ̈ܐ. ܦܐ ܐܝܬܠܢ، ܐܟܐ ܐܝܬܠܢ ܓܘܠ̈ܐ. ܓܘܠ̈ܐ ܐܝܬܠܢ ܩܐ ܡܪܥܝܬܐ ܕܢܘܢ̈ܐ، ܦܝܫܝ ܡܘܬܒ̈ܐ ܓܘ ܕܐܢܐ ܓܘܠ̈ܐ، ܩܕ ܡܨܝ ܐܢܐ ܢܘܢ̈ܐ ܚܝܝ، ܘܩܕ ܗܘܐ ܚܕ ܬܘܪܣܝܐ ܡܢ ܐܕܫ̈ܐ ܕܝܠܢܝ̈ܐ ܒܘܫ ܛܒܐ ܡܢ ܢܘܢ̈ܐ ܥܝܕܝ̈ܐ. ܦܐ ܐܟܐ ܐܕܫ̈ܐ ܕܢܘܢ̈ܐ ܐܡܪܢ ܛܠܝܟܘܢ، ܣܢܝܩܘܬܐ ܕܝܗܝ ܝܠܗ ܐܠ ܡܝ̈ܐ ܪܒܐ، لازم ܗܘܝ ܠܢ ܦܪܝܘܬܐ ܕܡܝ̈ܐ. ܦܐ ܐܝܟܐ ܒܘܫ ܐܝܬܠܢ ܦܪܝܘܬܐ ܕܡܝ̈ܐ؟ ܐܝܬܠܢ ܓܘ ܬܝܡܢܐ ܕܥܝܪܩ، ܫܛܐ ܥܪܒܝܐ ܘܥܘܒܐ ܥܪܒܝܐ، ܐܢܐ ܬܪܝ ܝܠܗ ܒܘܫ ܐܢܢܩܝܐ ܩܐ ܡܪܒܝܬܐ، ܝܥܢܝ ܒܘܫ ܟܐ ܚܙܚ ܦܪܝܘܬܐ ܕܢܘܢ̈ܐ ܓܘ ܕܐܢܐ ܫܘܦܢ̈ܐ ܘܐܦ ܫܘܦܢ̈ܐ ܕܠܝܬ ܓܘܝܗܝ ܢܘܢ̈ܐ، ܗܝ ܩܐܡ ܒܪܢܫܐ ܥܒܕ ܚܘܦܛܐ، ܡܦܠܚ ܓܘܠ̈ܐ ܩܐ ܕܡܬܒ ܢܘܢ̈ܐ ܓܘܝܗܝ، ܩܕ ܗܘܝ ܢܘܢ̈ܐ ܦܪܝܐ ܩܐ ܬܘܪܣܝܐ ܕܒܪܢܫܐ. ܐܟܐ ܦܪܩ ܠܗ ܢܘܢ̈ܐ، ܐܝܬܠܢ ܩܛܪܐ ܕܡܦܪܝܢܘܬܐ ܕܚܝܘܬܐ ܓܘ ܥܝܪܩ. ܝܠܘܦ̈ܢ ܚܒܝܒ̈ܐ، ܐܝܬܠܢ ܫܘܐܠܐ، ܡܐ ܝܢܐ ܩܛܪ̈ܐ ܕܡܦܪܝܢܘܬܐ ܕܚܝܘܬܐ ܓܘ ܥܝܪܩ؟ ܝܥܢܝ ܐܝܬܠܢ مشاكل ܡܦܪܝܢܘܬܐ ܕܚܝܘܬܐ ܓܘ ܥܝܪܩ. ܐܝܬܠܢ ܬܪܝ ܩܛܪ̈ܐ. ܚܕ ܝܠܗ ܩܛܪܐ ܟܝܢܝܐ، ܝܥܢܝ مشاكل. ܐܘܐ ܠܐ ܝܠܗ ܦܠܚܐ ܩܠܡܐ. ܩܛܪܐ ܟܝܢܝܐ ܘܬܪܝ ܐܝܬܠܢ ܩܛܪ̈ܐ ܒܪܢܫܝ̈ܐ. ܝܠܘܦ̈ܢ ܚܒܝܒ̈ܐ، ܬܪܝ مشاكل ܐܝܬܠܢ ܐܚܢܝ ܓܘ ܚܝܘܬܐ ܡܪܒܝܬܐ ܕܝܗܢ ܘܡܦܪܝܢܘܬܐ ܕܝܗܢ ܓܘ ܥܝܪܩ، ܐܝܬܠܢ ܬܪܝ مشاكل. ܐܡܪܢ ܩܛܪ̈ܐ ܟܝܢܝ̈ܐ ܘܩܛܪ̈ܐ ܒܪܢܫܝ̈ܐ. ܡܢ ܫܡܐ ܕܝܗ ܩܛܪ̈ܐ ܟܝܢܝ̈ܐ، ܝܠܘܦ̈ܢ ܚܒܝܒ̈ܐ، ܚܙܝܬܘܢ ܠܗ ܓܘ ܦܐܬܐ ܕ23، ܐܘܐ شرح ܕܝܠܗ بالأخير ܟܬܝܒܐ ܠܗ ܠܘܟܘܢ. ܩܛܪ̈ܐ ܟܝܢܝ̈ܐ، طبعا ܐܝܬܠܢ مشاكل ܓܘ ܟܝܢܘܬܐ، ܓܘ طبيعة. ܐܝܟ ܡܐ ܡܢܕܝ ܐܝܬܠܢ؟ ܐܝܟ ܡܘܙܓܐ. طبعا ܡܘܙܓܐ ܐܡܪܝ ܛܠܝܟܘܢ ܓܘ ܥܕܢܐ ܕܐܢܐ ܫܪܚ ܠܘܟܘܢ ܒܘܬ ܚܝܘܬܐ. ܡܘܙܓܐ طبعا ܪܒܐ ܗܝ ܬܥܒܕ ܐܠܬ ܡܐ ܡܢܕܝ؟ ܐܠܬ، ܡܐܟ ܕܐܡܪܚ، ܡܪܒܝܬܐ ܕܐܢܐ ܚܝܘܬܐ ܘܡܦܪܝܢܘܬܐ ܕܝܗܢ ܩܕ ܗܘܝ ܒܘܫ ܪܒܐ. ܘܗܪ ܗܕܟ ܐܝܬܠܢ ܕܪܓܐ ܕܚܡܝܡܘܬܐ. ܘܕܪܓܐ ܕܚܡܝܡܘܬܐ. ܘܡܢܕܝ ܐܚܪܢܐ ܐܝܬܠܢ ܢܦܠܬܐ ܕܡܛܪܐ. طبعا ܐܢ ܗܘܝ ܫܘܦܢ̈ܐ ܕܡܪܒܝ ܚܝܘܬܐ، ܗܘ ܕܪܓܐ ܕܚܡܝܡܘܬܐ ܡܪܡܢܬܐ، ܚܕܟܡܐ ܚܝܘܬܐ ܠܐ ܡܨܝ ܚܝܝ ܒܕܐܢܐ ܫܘܦܢ̈ܐ ܕܗܘ ܕܪܓܐ ܕܚܡܝܡܘܬܐ، فأكيد ܐܢܐ ܚܝܘܬܐ ܡܝܬܝ، ܘܗܪ ܗܕܟ ܠܐ ܗܘܐ ܠܢ ܚܝܘܬܐ ܪܒܐ. ܐܦ ܢܦܠܬܐ ܕܡܛܪܐ، ܚܕܟܡܐ ܫܘܦܢ̈ܐ ܐܢ ܢܦܠܝ ܡܛܪܐ ܒܟܡܝܘܬܐ ܪܒܐ ܓܘܝܗܝ، ܚܝܘܬܐ ܠܐ ܡܨܝ ܚܝܝ. طبعا دائما ܝܠܗ ܦܝܫܐ ܚܕܟܡܐ ܥܕܢܐ ܐܬܝܬܐ ܝܠܗ ܡܛܪܐ ܪܒܐ، ܦܝܫܬܐ ܝܠܗ ܡܐܟ ܕܐܡܪܚ فيضانات ܐܠܝܗܢ، ܠܐ ܝܠܗ ܡܨܝܐ ܐܢܐ ܚܝܘܬܐ، ܚܝܫܐ ܝܠܗ ܐܠܬ ܡܝ̈ܐ، فܐܦ ܐܝܐ ܝܠܗ ܚܕ مشكلة ܕܒܨܝܪܘܬܐ ܕܚܝܘܬܐ ܓܘ ܕܐܘܚܕܢܘܬܐ ܕܥܝܪܩ. ܐܝܐ ܡܐ ܡܢܕܝ ܝܠܗ؟ ܒܘܬ ܡܘܙܓܐ ܝܠܗ، ܝܥܢܝ مناخ ܕܥܝܪܩ ܠܐ ܝܠܗ ملائم، ܠܐ ܝܠܗ ܚܫܝܚܐ ܩܕ ܡܨܐ ܒܪܢܫܐ ܡܪܒܐ ܐܢܐ ܐܟܐ ܕܚܝܘܬܐ. ܘܒܨܝܪܘܬܐ ܕܡܝ̈ܐ، طبعا ܘܦܪܝܫܐܝܬ ܡܨܥܬ ܕܥܝܪܩ، ܠܐ ܗܘܐ ܠܢ ܡܝ̈ܐ ܪܒܐ ܩܕ ܡܨܐ ܒܪܢܫܐ ܡܪܒܐ ܠܗ ܐܢܐ ܚܝܘܬܐ، ܝܠܘܦ̈ܢ ܚܒܝܒ̈ܐ. ܘܐܦ ܒܨܝܪܘܬܐ ܕܡܛܪܐ ܘܬܠܓܐ، ܘܐܟܐ ܒܨܪ ܠܗ ܡܪܥܐ ܕܚܝܘܐ، ܘܙܝܕܬܐ ܕܡܢܝܢܐ ܓܘܪܐ ܡܢ ܚܝܘܐ ܓܘ ܫܛܝܚܘܬܐ ܙܥܘܪ̈ܐ ܡܢ ܡܪܥܐ ܐܦ ܐܝܐ ܐܝܬܠܢ، ܚܙܚ ܡܐܟ ܕܐܡܪܚ، ܓܠܚܝ ܠܚܪܒܬܐ. ܝܥܢܝ مثلا ܕܪܓܐ ܕܚܡܝܡܘܬܐ ܘܫܘܦܢ̈ܐ ܕܢܦܠܝ ܡܛܪܐ ܪܒܐ ܓܘܝܗܝ، ܐܦ ܐܢܐ ܡܚܪܒܝ ܩܕ ܠܐ ܗܘܐ ܐܢܐ ܫܘܦܢ̈ܐ ܕܡܨܝ ܐܢܐ ܚܝܘܬܐ ܚܝܝ ܓܘ ܕܝܗ. ܐܘܐ ܝܠܗ ܡܐܟ ܕܐܡܪܚ مختصر ܝܠܗ ܐܠܬ ܒܣ ܡܘܙܓܐ ܝܠܗ. ܩܛܪܐ ܟܝܢܝܐ، ܝܥܢܝ ܡܢ ܟܝܢܘܬܐ، ܡܢ طبيعة ܝܠܗ ܩܕ ܠܐ ܗܘܝ ܠܢ ܐܚܢܝ ܐܟܐ ܕܐܢܐ ܚܝܘܬܐ. ܡܢܕܝ ܬܪܝ ܐܝܬܠܢ ܥܒܘܕܐ ܒܪܢܫܝܐ. ܝܢ ܡܐܟ ܕܐܡܪܚ ܩܛܪ̈ܐ ܒܪܢܫܝ̈ܐ، ܝܢ ܡܨܝܬܘܢ ܐܡܪܝܬܘܢ ܥܒܘܕܐ ܒܪܢܫܝܐ. ܚܕ ܝܠܗ ܩܛܪ̈ܐ ܘܥܒܘܕܐ نفس ܡܢܕܝ ܝܠܗ. ܐܟܐ ܩܛܪ̈ܐ ܒܪܢܫܝ̈ܐ ܝܠܘܦ̈ܢ ܚܒܝܒ̈ܐ، ܗܪ ܗܕܟ ܐܦ ܐܝܐ ܝܠܗ ܚܕ، ܡܐܟ ܕܐܡܪܚ، ܚܕ مشكلة ܡܐܬܪܐ ܡܬܥܒܕܐ ܐܠܬ ܚܝܘܬܐ ܕܠܐ ܗܘܐ ܠܢ ܪܒܐ ܘܡܦܪܝܢܐ ܓܘ ܐܘܚܕܢܘܬܐ ܕܥܝܪܩ. ܡܐܟ ܡܨܚ ܐܡܪܚ ܫܘܚܠܦܐ ܐܡܝܢܝܐ ܕܫܟܝܢܝܐ، ܐܦ ܐܝܐ ܒܝܛܪܝܐ. طبعا طب بيطري ܡܐܟ ܕܐܡܪ ܗܘܐ ܠܝ ܛܠܝܟܘܢ، ܫܪܚܬ ܠܗ ܠܘܟܘܢ من بداية ܟܠܗ مختصر. طب بيطري ܠܝܬ ܠܢ ܪܒܐ متوفر، ܡܐܟ ܕܐܡܪܚ ܠܐ ܝܠܗ ܦܪܝܐ ܪܒܐ ܩܕ ܡܨܐ ܥܒܕ معالجة ܕܐܢܐ ܐܟܐ ܕܚܝܘܬܐ. ܐܦ ܐܝܐ ܝܥܢܝ ܝܠܗ ܥܒܝܕܐ ܠܗ إهمال، ܠܐ ܝܠܗ ܡܬܘܓܒܪ ܠܗ، ܠܐ ܝܠܗ ܕܪܝ ܠܗ ܒܠܐ ܩܕ ܡܨܝ ܥܒܕܝ ܚܕ ܡܐܟ ܕܐܡܪܚ ܡܦܪܝܢܘܬܐ ܕܐܢܐ ܚܝܘܬܐ ܓܘ ܥܝܪܩ، وخاصة ܓܘ ܚܩܠܐ ܘܬܪܒܝܬܐ ܕܫܝܢܝܬܐ ܒܘܫ ܒܚܙܚ ܠܗ ܥܣܩܘܬܐ ܡܢ ܫܘܦܢ̈ܐ ܐܚܪ̈ܢܐ. طبعا ܕܘܟܬܐ ܠܚܡܬܐ ܝܠܗ ܐܦ ܒܪܢܫܐ ܡܨܐ، ܝܥܢܝ ܐܢ ܠܐ ܥܒܕ ܝܨܝܦܘܬܐ ܒܘܬ ܕܐܢܐ ܚܝܘܬܐ، ܐܢ ܠܐ ܡܨܐ مثلا ܡܬܓܒܪ ܠܗ ܫܘܦܐ ܕܝܗܢ، ܠܐ ܗܘܐ ܠܢ ܚܝܘܬܐ ܪܒܐ، ܠܐ ܗܘܐ ܠܢ ܙܝܕܬܐ ܓܘ ܐܡܝܢܘܬܐ ܕܐܢܐ ܐܟܐ ܕܚܝܘܬܐ. ܦܪܩܐ ܝܠܗ ܠܐܟܐ ܐܘܐ موضوع ܝܠܘܦ̈ܢ ܚܒܝܒ̈ܐ، ܐܢܐ ܬܪܝ ܝܠܗ ܩܛܪ̈ܐ ܕܚܝܘܬܐ ܓܘ ܐܘܚܕܢܘܬܐ ܕܥܝܪܩ. ܐܟܐ ܐܝܬܠܢ ܝܠܘܦ̈ܢ ܦܪܩܐ ܝܠܗ ܬܪܒܝܬܐ ܕܚܝܘܬܐ، ܘܐܡܪܝ ܛܠܝܟܘܢ ܐܢܐ ܐܟܐ ܕܝܗ ܝܠܗ، ܘܟܠ ܚܕ ܐܝܬܠܘܟܘܢ ܐܦ ܐܚܬܘܢ ܡܨܝܬܘܢ ܚܙܝܬܘܢ ܠܗ ܓܘ ܟܬܒܐ، ܒܠܟܐ ܡܢܕܝܢ̈ܐ ܐܚܪ̈ܢܐ ܠܐ ܝܘܚ ܡܕܟܘܪܐ ܠܘܟܘܢ، فلازم ܐܚܬܘܢ ܥܒܕܝܬܘܢ متابعة صفحة بصفحة، ܘܟܠ سطر ܡܨܝܬܘܢ ܐܚܬܘܢ ܩܪܝܬܘܢ ܘܦܠܛܝܬܘܢ ܫܘܐܠܐ ܡܢ ܕܝܗ. ܐܝܬܠܢ ܨܢܘܥܬܐ ܓܘ ܥܝܪܩ. ܐܟܐ ܐܝܬܠܢ ܨܢܘܥܬܐ ܓܘ ܐܘܚܕܢܘܬܐ ܕܥܝܪܩ. طبعا ܨܢܘܥܬܐ ܓܘ ܐܘܚܕܢܘܬܐ ܕܥܝܪܩ ܡܢ ܥܬܝܩܘܬܐ ܐܝܬܠܢ ܐܚܢܝ ܨܢܘܥܝܬܐ. ܝܥܢܝ ܠܐ ܝܠܗ ܡܢ ܐܕܝܘܡ ܓܠܝܬܐ ܐܝܐ ܨܢܘܥܬܐ ܓܘ ܐܘܚܕܢܘܬܐ ܕܥܝܪܩ، ܡܨܚ ܐܡܪܚ ܡܢ ܥܬܝܩܘܬܐ ܐܝܬܠܢ ܨܢܘܥܬܐ ܓܘ ܐܘܚܕܢܘܬܐ ܕܥܝܪܩ. وطبعا ܨܢܘܥܬܐ ܓܘ ܐܘܚܕܢܘܬܐ ܕܥܝܪܩ ܪܒܐ ܐܝܬܠܢ ܡܢܕܝܢ̈ܐ ܕܦܝܫܝ ܨܢܝܥܐ، ܘܐܝܬܠܢ ܪܒܐ مصنعܐ، ܪܒܐ ܓܘܪܐ ܐܝܬܠܢ، ܠܐ ܝܠܗ ܒܣ مثلا ܕܐܡܪܚ ܚܕ مصنع ܐܘ ܬܪܝ، ܒܣ ܐܝܬܠܢ ܪܒܐ مصنعܐ. طبعا ܨܢܘܥܬܐ ܓܘ ܥܝܪܩ ܝܠܗ ܒܐܡܝܢܘܬܐ، ܡܨܚ ܐܡܪܚ ܒܛܘܪܐ، ܐܡܝܢܝܐ ܓܘ ܥܝܪܩ ܒܝܢ ܫܢ̈ܐ، ܡܨܚ ܐܡܪܚ ܒܝܢ ܫܢ̈ܐ 1954 ܗܠ 1958. طبعا ܗܘ ܛܘܪܐ ܐܟܐ ܒܘܫ ܝܠܗ ܦܝܫܐ ܪܒܐ، ܓܘ ܕܐܝܐ ܫܢܬܐ ܦܝܫܐ ܛܘܪܐ ܝܠܗ، ܒܣ ܡܢ ܕܝܠܗ ܡܫܘܪܝܐ ܛܘܪܐ ܒܘܬ ܨܢܥܬܐ ܓܘ ܥܝܪܩ ܡܫܘܪܝܐ ܝܠܗ ܡܢ ܕܐܝܐ ܫܢܬܐ، 54. ܝܥܢܝ ܚܘ ܚܙܝܐ ܝܠܗ ܛܘܪܐ ܡܢܬܘܝܐ ܡܢ ܓܒܐ ܕܨܢܥܬܐ. وطبعا ܐܝܬܠܢ ܓܘ ܕܐܢܐ ܫܢ̈ܐ، 1900، ܐܝܕܬܐ ܦܠܘܚܐ ܠܐܟܐ ܐܝܬ ܗܘܐ ܠܢ، طبعا ܡܫܘܪܝܐ ܝܠܗ، طبعا ܗܘܝ ܨܢܥܝܬ̈ܐ ܒܠܚܘܕ 5%. طبعا 5% ܠܐܟܐ ܓܘ ܕܐܝܐ ܫܢܬܐ، 5% ܐܝܬܠܢ ܨܢܥܝܬ̈ܐ، ܠܐ ܗܘܐ ܝܥܢܝ ܪܒܐ، مثلا 5% ܪܒܐ ܟܡܝ ܝܠܗ، ܒܨܘܪܬܐ ܝܠܗ ܓܘ ܕܐܝܐ ܫܢܬܐ. ܘܡܢ ܒܙܝܕܬܐ ܕܫܢ̈ܐ ܒܥܒܪܬܐ ܕܙܒܢܐ ܒܘܫ ܡܫܘܚܠܦ ܠܗ ܛܘܪܐ ܕܨܢܥܬܐ ܓܘ ܐܘܚܕܢܘܬܐ ܕܥܝܪܩ، وخاصة ܡܪܝ ܛܠܟܘܢ ܓܘ ܫܢܬܐ ܕ1958. ܐܟܐ ܨܢܥܝܬ̈ܐ طبعا ܕܐܝܬܠܢ ܓܘ ܫܘܦܢ̈ܐ، مثلا ܓܘ ܒܬ̈ܐ، 99%. طبعا ܒܪܢܫܐ ܒܘܫ ܡܦܠܚ ܠܗܝ، ܡܐܟ ܕܐܡܪܚ، ܐܕܫ̈ܐ ܙܥܘܪ̈ܐ، ܡܐܟ ܕܐܡܪܚ، ܡܢ ܨܢܥܝܬ̈ܐ ܦܝܫܝ ܗܘܘ ܓܘ ܒܬ̈ܐ. ܐܢܐ طبعا 99% ܒܪܢܫܐ ܡܨܐ مثلا ܥܙܠܐ ܝܠܗ، ܐܝܐ ܝܠܗ ܡܐܟ ܕܐܡܪܚ ܡܨܢܥܬܐ. مثلا ܒܪܢܫܐ ܗܝܙܩܪ، ܐܝܬ ܪܒܐ ܡܢ ܐܒܗܬܢ ܐܢ ܩܕܡܝ̈ܐ ܙܩܝܪ̈ܐ ܝܠܗ، ܐܝ ܡܨܚ ܐܡܪܚ ܠܗ ܨܢܥܬܐ ܓܘ ܒܝܬܐ. مثلا ܡܛܪܙܬܐ ܕܠܒܫ̈ܐ، ܡܛܪܙܬܐ ܕܡܐܢ̈ܐ، ܡܣܢ̈ܐ، ܐܢܐ ܟܠܝܗܝ ܝܠܗ ܨܢܥܝܬ̈ܐ ܒܝܬܝ̈ܐ ܡܨܚ ܐܡܪܚ ܠܗܝ. ܘܦܐ ܐܟܐ ܐܢܐ ܨܢܥܝܬ̈ܐ ܕܝܠܗ 5%، ܐܢܐ ܓܘ ܫܘܦܢ̈ܐ ܡܨܢܥܐ ܝܠܗ، ܓܘ، ܝܥܢܝ ܒܪܝܐ ܕܒܝܬܐ. ܦܐ نسبة ܕܝܗ ܪܒܐ ܒܨܘܪܬܐ ܝܠܗ، ܒܣ ܨܢܥܬܐ ܕܝܗܘܐ ܓܘ ܕܒܬ̈ܐ ܝܠܗ ܦܚܡܘܬܐ ܕܝܗ 99% ܡܢ ܟܘܢܫܐ ܕܨܢܥܝܬ̈ܐ ܓܘ ܐܘܚܕܢܘܬܐ ܕܥܝܪܩ. ܘܐܟܐ ܡܢ 1 ܗܠ 25 ܐܝܬ ܠܗ ܟܬܝܒܐ ܠܗ ܝܠܘܦܢ ܚܒܝܒ̈ܐ، ܐܘܐ رقم ܝܠܗ ܦܥܠ̈ܐ، ܦܠܚܝ ܓܘ ܕܨܢܥܬܐ. ܘܦܠܛܐ ܕܙܪܥܬܝܗܝ ܠܐܣܟܝܡܐ ܣܢܝܩܘܬܐ ܓܘܝܐ، ܒܣܘܓܐ ܕܐܕܫܐ، ܡܪܝ ܛܠܟܘܢ ܕܣܩܘܪܐ ܘܚܝܛܐ ܘܡܛܪܙܬܐ ܕܡܣܢ̈ܐ. ܦܐ ܐܟܐ ܐܝܬܠܢ ܦܘܠܛܐ ܕܫܘܠܛܢܐ، ܫܘܠܛܢܐ ܥܝܪܩܝܐ طبعا ܦܘܠܛ ܠܗ ܚܕܟܡܐ، ܡܐܟ ܕܐܡܪܚ ܩܢܘܢ̈ܐ ܒܢܝܫܐ ܕܣܢܕܬܐ ܕܨܢܥܬܐ، لأن ܐܢܫ̈ܐ ܡܐܟ ܕܐܡܪܚ ܠܝܬ ܗܘܐ ܠܗܝ ܐܝ إمكانية ܩܕ ܐܢܝ ܐܙܠܝ ܗܘܘ ܦܠܚܝ ܗܘܘ ܓܘ ܕܡܨܢܥ̈ܐ. ܦܐ ܡܐ ܥܒܕ ܠܗ، ܦܠܚܝ ܗܘܘ ܓܘ ܕܒܬ̈ܐ ܘܡܦܠܛܝ ܗܘܘ ܠܗ ܐܢܐ ܡܢܕܝܢ̈ܐ ܕܦܠܚܝ ܗܘܘ ܠܗ ܩܐ ܡܙܒܢܬܐ ܕܫܘܩܐ. ܦܐ ܐܟܐ ܚܙܐ ܠܗ نسبة ܪܒܐ ܒܨܘܪܬܐ ܝܠܗ ܐܘܐ ܫܘܠܛܢܐ ܥܝܪܩܝܐ. ܦܐ ܩܡ ܠܗ، ܝܥܢܝ ܡܐܟ ܕܐܡܪܚ ܚܕܟܡܐ ܩܢܘܢ̈ܐ ܩܡ ܡܬܒ ܠܗܝ ܩܐ ܣܢܕܬܐ ܕܐܝܐ ܨܢܥܬܐ، ܝܥܢܝ ܩܕ ܝܗܒܠ ܚܕ ܣܢܕܢܐ ܩܐ ܨܢܥܬܐ ܩܕ ܠܐ ܗܘܝܐ ܒܗܘܐ ܐܣܟܝܡܐ ܕܝܠܗ ܒܨܘܪܬܐ. ܦܐ ܐܟܐ ܝܠܘܦܢ ܚܒܝܒ̈ܐ ܡܐ ܝܠܗ ܐܘܐ ܩܢܘܢ ܩܡ ܦܠܛ ܠܗ ܐܘܚܕܢܘܬܐ ܕܥܝܪܩ ܫܘܠܛܢܐ ܕܝܗ ܒܘܬ ܨܢܥܬܐ. ܐܝܬܠܘܟܘܢ ܓܘ صفحة 24 ܝܠܘܦܢ ܚܒܝܒ̈ܐ، ܬܪܝ نقاط، ܬܪܝ نقطة ܐܢܢܩܝ̈ܐ ܝܠܗ، ܡܨܝܬܘܢ ܚܙܝܬܘܢ ܠܗܝ. ܐܟܐ ܐܝܬܠܢ ܬܪܨܬܐ ܕܒܝܬ ܥܘܪܦܢܐ ܩܐ ܝܙܒܬܐ ܕܙܘܙ̈ܐ. ܠܐ؟ ܘܡܢܕܝ ܬܪܝ ܐܝܬܠܢ ܫܘܩܢ̈ܐ ܡܢ ܡܕܥܝܬ̈ܐ ܘܡܒܨܪܬܐ ܠܦܘܬ ܐܕܫܝܗܝ. ܡܢ ܡܒܨܪܬܝܗܝ. ܐܢܐ ܬܪܝ نقطة ܐܢܢܩܝ̈ܐ، ܡܨܝܬܘܢ ܝܠܦܝܬܘܢ ܠܗܝ ܘܩܪܝܬܘܢ ܠܗܝ. ܗܠ ܠܐܟܐ ܦܪܩܐ ܝܠܗ شرح ܕܨܢܥܬܐ، ܘܐܝܬܠܢ ܐܟܐ ܨܢܥܬܐ ܓܘ ܥܝܪܩ، ܨܢܥܝܬ̈ܐ ܕܘܟܬܢܝ̈ܐ ܐܝܬܠܢ. ܝܠܘܦܢ. ܨܢܥܝܬ̈ܐ ܕܘܟܬܢܝ̈ܐ ܓܘ ܥܝܪܩ ܦܠܓܝ ܠܐܪܒܥܐ ܐܕܫ̈ܐ. ܝܠܘܦܢ، ܐܢ ܡܨܝܬܘܢ ܚܙܝܬܘܢ ܠܗ ܓܘ ܟܬܒܐ، ܠܐܪܒܥܐ ܐܕܫ̈ܐ ܐܝܬܠܢ ܐܟܐ ܓܘ صفحة ܝܠܘܦܢ 25، ܐܟܐ ܨܢܥܝܬ̈ܐ ܕܘܟܬܢܝ̈ܐ. طبعا ܐܝܬܠܢ، ܡܨܚ ܟܬܒܚ ܠܗ ܐܠܘܟܘܢ، ܐܟܐ ܐܝܬܠܢ ܨܢܥܝܬ̈ܐ ܬܟܠܝ ܥܠ ܥܠܬ̈ܐ ܙܪܘܥܬܢܝ̈ܐ ܘܚܝܘܝ̈ܐ. ܐܝܟ ܥܠܒܬܐ ܕܬܡܪܐ مثلا ܐܝܬܠܢ ܘܛܚܢܬܐ، ܡܨܚ ܐܡܪܚ ܠܗ ܠܘܟܘܢ ܐܝܟ مثال ܗܘܚ ܠܘܟܘܢ ܛܘܦܣܐ. ܥܠܒܬܐ ܬܡܪܐ، ܕܐ ܒܫܪܚܢ ܠܘܟܘܢ، ܦܪܡܢ ܠܘܟܘܢ. ܘܛܚܢܬܐ. ܘܛܚܢܬܐ ܕܚܛ̈ܐ ܘܣܥܪ̈ܐ. ܐܝܐ ܛܘܦܣܐ ܝܠܗ. وبالأخير ܐܚܬܘܢ ܟܡܠܝܬܘܢ ܠܗ ܝܠܘܦ̈ܐ، ܒܚܙܝܬܘܢ ܝܥܢܝ ܐܚܪܢܐ ܛܘܦܣܐ ܝܠܗ ܗܝܒܝ ܠܗ ܠܘܟܘܢ. ܨܢܘܥܝܬ̈ܐ ܕܬܟܠܝ، ܐܝ نقطة ܬܪܝ، ܬܟܠܝ ܥܠ ܥܠܬ̈ܐ ܙܪܘܥܬܢܝ̈ܐ ܕܘܟܬܢܝ̈ܐ. ܐܝܟ ܨܢܘܥܬܐ ܕܙܝܬܐ ܝܥܝܬܢܝܐ ܡܢ ܟܬܢܐ. ܐܦ ܐܝܐ ܕܐ ܒܫܪܚܢ ܠܘܟܘܢ، ܘܕܚܢ ܠܘܟܘܢ. ܘܫܫܡܐ. ܘܪܕܐ، ܝܘܡܐ، وإلى آخره. ܐܝܬܠܢ نقطة ܕܐܪܒܥܐ ܝܠܘܦ̈ܢ ܚܒܝܒ̈ܐ. ܬܠܬܐ ܦܚܠܬܐ. ܨܢܘܥܝܬ̈ܐ ܬܟܠܝ ܥܠ ܗܘܠܐ ܩܕܡܝܐ ܒܪܝܐ ܠܐ ܙܪܘܥܬܢܝܐ. ܐܦ ܐܝ ܕܐ ܒܫܪܚܢ ܠܘܟܘܢ ܡܐ القصد ܕܝܗ. ܐܝܟ ܫܡܢܬ ܘܓܝܣܐ ܘܠܒܢܐ ܛܝܢܝܐ ܩܐ ܒܢܝܢܐ. ܐܪܒܥܐ ܝܠܘܦ̈ܢ ܚܒܝܒ̈ܐ، ܨܢܘܥܝܬ̈ܐ ܬܟܠܝ ܥܠ ܗܘܠܐ ܟܬܐ ܒܪܝܐ. ܐܝܟ ܨܢܘܥܬܐ ܕܒܝܬ ܒܘܫܠܐ ܘܣܢܩܝ ܠܦܪܙܠܐ ܘܢܚܫܐ، ܘܢܚܫܐ ܘܐܠܡܢܝܘܡ. ܘܐܦ ܨܢܘܥܝܬ̈ܐ ܕܣܐܡܐ ܘܕܗܒܐ ܘܗܠ إلى آخره ܝܠܘܦ̈ܢ ܚܒܝܒ̈ܐ. ܨܢܘܥܝܬ̈ܐ ܕܣܐܡܐ ܘܕܗܒܐ. ܐܟܐ ܐܝܬܠܢ ܕܐ ܒܫܪܚܢ ܐܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܚܕ ܚܕ ܡܢ ܕܐܢܐ ܢܘܩܙ̈ܐ ܐܢܢܩܝ̈ܐ. ܨܢܘܥܝܬ̈ܐ ܕܘܟܬܢܝ̈ܐ ܓܘ ܥܝܪܩ ܦܠܓܝ ܠܐܪܒܥܐ ܐܕܫ̈ܐ. ܩܕܡܝܬ ܩܕܡܬܐ ܒܫܩܠܚ ܠܗ ܐܢܐ ܐܕܫ̈ܐ، مثلا ܕܐܡܪܚ ܨܢܘܥܬܐ ܕܬܟܠܝ، ܝܥܢܝ ܨܢܘܥܝܬ̈ܐ ܕܬܟܠܝ ܥܠ ܥܠܬ̈ܐ ܙܪܘܥܬܢܝ̈ܐ ܘܚܝܘܝ̈ܐ. ܐܝܟ ܡܐ ܡܢܕܝ ܝܠܗ ܩܨܕܐ ܠܐܟܐ؟ ܝܥܢܝ ܐܝܟ ܥܠܒܬܐ ܕܬܡܪ̈ܐ. مثلا ܐܝܬܠܢ ܕܩܠܐ، ܟܐ ܙܪܥܚ ܠܗ ܐܚܢܝ، ܙܪܘܥܬܐ ܝܠܗ، ܒܣ ܡܐ؟ ܟܐ ܥܒܪܝ ܠܢ ܓܘ ܕܨܢܘܥܬܐ. ܐܝܟ ܡܐ ܡܢܕܝ ܐܝܬܠܢ؟ ܐܝܟ ܬܡܪ̈ܐ، ܠܐ؟ ܛܚܢܬܐ ܕܝܗܝ ܘܡܥܒܪܬܐ ܓܘ ܕܡܐܟ ܕܐܡܪܚ معلبات، فܐܢܐ ܦܝܫܝ ܙܪܝܥܐ ܘܗܪ ܡܕܘܟܠܐ ܝܠܗ ܓܘ ܕܨܢܘܥܬܐ. مثلا ܐܝܬܠܢ ܚܛ̈ܐ ܘܣܥܪ̈ܐ، ܠܐ؟ ܚܛ̈ܐ ܙܪܥܝ ܠܗ، ܣܥܪ̈ܐ ܙܐ ܙܪܥܝ ܠܗ، ܒܣ ܡܐ؟ ܟܐ ܐܬܪܢܝ ܡܢܝܗܝ ܐܦ ܐܢܝ ܡܕܚܠܝ ܠܗ ܓܘ ܕܡܨܢܥ̈ܐ ܘܡܦܠܛܝ ܠܢ ܐܕܫ̈ܐ ܕܦܪܕܐ ܕܝܗܝ. ܐܝܬܠܢ مثلا ܨܢܘܥܝܬ̈ܐ ܕܬܟܠܝ ܥܠ ܥܠܬ̈ܐ ܙܪܘܥܬܢܝ̈ܐ ܕܘܟܬܢܝ̈ܐ. ܥܠܬ̈ܐ ܙܪܘܥܬܢܝ̈ܐ ܝܠܗ ܒܐܡܪܐ ܠܢ ܕܘܟܬܢܝ̈ܐ. ܐܝܟ ܡܐ ܡܢܕܝ؟ ܐܝܟ مثلا ܨܢܘܥܬܐ ܕܙܝܬܐ. ܙܝܬܐ ܡܐ ܡܢܕܝ ܝܠܗ؟ ܡܐܝܟܐ ܝܠܗ ܐܬܝܬܐ ܠܢ ܙܝܬܐ؟ ܐܟܐ. ܡܐܝܟܐ ܝܠܗ ܐܬܝܬܐ ܠܢ ܙܝܬܐ ܝܠܘܦ̈ܐ؟ ܐܬܝܬܐ ܠܢ مثلا ܡܢ ܙܪܘܥܬܐ. ܐܝܟ ܡܐ ܡܢܕܝ ܙܪܘܥܬܐ؟ مثلا ܘܪܕܐ ܝܘܡܐ، ܠܐ؟ ܟܐ ܙܪܥܚ ܠܗ، ܝܬܪܢܚ ܡܢ ܕܝܗ، ܡܦܠܛܚ ܡܢ ܕܝܗ ܙܝܬܐ. ܐܝܟ ܡܐ ܡܢܕܝ؟ ܫܫܡܐ. ܐܦ ܫܫܡܐ ܟܐ ܙܪܥܚ ܠܗ، ܒܣ ܡܐ ܡܢܕܝ؟ ܝܬܪܢܚ ܡܢܝܗܝ ܙܝܬܐ، ܦܠܛܚ ܙܝܬܐ ܡܢܝܗܝ، ܦܠܛܚ مثلا ܡܬܪܨ ܨܒܘܢܐ ܡܢܝܗܝ. فܐܢܐ ܙܝܬܐ ܘܡܬܪܨ ܨܒܘܢܐ ܐܝܟܐ ܝܠܗ ܚܫܐ ܝܠܘܦ̈ܢ؟ ܚܫܐ ܝܠܗ ܓܘ ܕܨܢܘܥܬܐ. فܐܦ ܐܝܐ ܝܠܗ ܐܝܬܠܗ علاقة، ܝܥܢܝ ܥܠܬ̈ܐ ܙܪܘܥܬܢܝ̈ܐ ܕܘܟܬܢܝ̈ܐ، ܝܥܢܝ ܡܐܟ ܕܐܡܪܚ، ܡܫܢܘܝܐ ܝܠܗ ܡܢ ܙܪܘܥܬܐ ܐܠ ܕمثلا ܨܢܘܥܬܐ. ܡܐܟ ܕܐܡܪܢ ܛܠܝܟܘܢ، ܐܢܐ ܘܪܕܐ ܝܘܡܐ ܫܫܡܐ ܐܦ ܐܢܝ ܡܨܚ ܙܪܥܚ ܠܗ، ܟܬܢܐ ܡܨܚ ܙܪܥܚ ܠܗ، ܘܡܦܠܛܚ ܡܢ ܕܝܗ ܡܬܪܨܬܐ، ܐܝܬ مثلا ܒܠܢܟܐ، بطانيات، ܡܨܚ ܡܬܪܨܚ ܡܢ ܕܐܘܐ ܟܬܢܐ، ܒܣ ܗܘ ܙܪܝܥܐ ܝܠܗ، ܒܣ ܗܘ ܡܕܘܟܠܐ ܓܘ ܕܨܢܘܥܬܐ. ܦܪܡܝ ܠܘܟܘܢ ܝܠܘܦ̈ܢ، ܨܢܘܥܝܬ̈ܐ ܕܬܟܠܝ ܥܠ ܗܘܠܐ ܩܕܡܝܐ ܒܪܝܐ ܠܐ ܙܪܘܥܬܢܝܐ. ܐܝܟ ܡܐ ܡܢܕܝ؟ ܗܐ؟ ܠܐ ܝܠܗ ܙܪܘܥܬܢܝܐ، ܐܝܟ ܡܐ ܡܢܕܝ ܐܝܬܠܢ ܘܕܚܝܠܐ ܝܠܗ ܓܘ صناعة، ܐܝܟ ܫܡܢܬ، ܐܝܟ ܓܝܣܐ، ܐܝܟ ܠܘܢܐ ܛܝܡܝܐ، ܐܝܟ concrete، ܩܐ ܡܐ ܡܢܕܝ ܝܠܗ ܐܢܐ ܟܠܗ ܩܐ ܒܢܝܢܐ. ܩܐ ܕܒܢܐ ܒܪܢܫܐ ܫܘܦܢ̈ܐ ܕܐܘܐ ܒܥܝܐ ܝܠܗ. ܨܢܘܥܝܬ̈ܐ ܕܬܟܠܝ ܥܠ ܗܘܠܐ ܟܬܐ ܒܪܝܐ، ܗܘܠܐ ܟܬܐ ܒܪܝܐ ܝܠܗ ܒܐܡܪܐ ܠܢ. ܦܐ ܐܝܟ ܡܐ ܡܢܕܝ ܐܝܬܠܢ، ܐܝܟ ܨܢܘܥܬܐ ܕܒܝܬ ܒܘܫܠܐ، ܘܐܝܬܠܢ ܣܢܩܝ ܠܦܪܙܠܐ، طبعا ܦܪܙܠܐ ܣܢܝܩܬܐ ܝܠܗ ܨܢܘܥܬܐ ܩܐ ܕܡܬܪܣܐ أنواع وأشكال ܡܢ ܕܦܪܙܠܐ، ܘܐܦܢ ܚܫܐ ܘألمنيوم ܡܨܝ ܡܬܪܣܝ، ܘܐܦ ܣܝܡܐ ܘܕܗܒܐ ܐܝܡܢ ܦܠܛܝ ܠܗ ܡܢ، مثلا ܡܐܟ ܕܐܡܪܚ ܡܢ ܐܪܥܐ، ܘܡܨܝ ܡܥܒܪܝ ܠܗ ܓܘ ܕܡܨܢܥ̈ܐ ܘܩܐ ܕܝܬܪܢܝ ܡܢܝܗܝ، حسب ܡܐ ܒܪܢܫܐ ܣܢܝܩܐ ܝܠܗ ܐܠ ܕܐܢܐ ܐܕܫ̈ܐ ܕܨܢܘܥܝܬ̈ܐ. ܝܠܘܦܢ ܐܢܐ ܟܠܗ ܐܝܬ ܪܒܐ شرح ܓܘܝܗܝ، ܐܢܐ ܛܘܦܣܐ ܩܡ ܥܒܕܢܘܟܘܢ، ܘܐܚܬܘܢ ܡܨܝܬܘܢ ܕܥܪܝܬܘܢ ܐܠܗ، ܟܠܗ نقاط ܩܪܝܬܘܢ ܠܗ ܓܪܓܐ ܒܓܪܓܐ ܘܝܕܥܝܬܘܢ ܡܐ ܝܠܗ ܒܐܡܪܐ. ܐܟܐ ܐܝܬܠܢ ܨܢܘܥܝܬ̈ܐ ܩܡ ܡܕܟܪܚ ܠܘܟܘܢ، ܐܢܐ ܪܒܐ ܡܢܕܝܢ̈ܐ ܕܦܝܫܠܗ ܡܘܦܠܚܐ ܓܘ ܨܢܘܥܬܐ. ܒܣ ܡܢܕܝ ܩܕܡܝܐ، ܐܝܢܝ ܨܢܘܥܬܐ ܒܘܫ ܐܢܢܩܝܬܐ ܝܠܗ ܓܘ ܐܘܚܕܢܘܬܐ ܕܥܝܪܩ؟ ܐܚܢܝ ܡܘܕܟܪܢ ܐܢܐ ܡܢܕܝܢ̈ܐ مثلا ܕܝܠܗ ܙܪܝܥܐ ܘܡܕܘܟܠܐ ܓܘ الصناعة، ܒܣ ܡܢܕܝ ܩܕܡܝܐ ܕܝܠܗ ܒܘܫ ܐܢܢܩܝܐ ܓܘ ܕܨܢܘܥܬܐ، ܡܐ ܡܢܕܝ ܝܠܗ ܨܢܘܥܬܐ ܕܝܠܗ ܒܘܫ ܐܢܢܩܝܬܐ ܘܩܕܡܝܬܐ ܓܘ ܕܐܘܚܕܢܘܬܐ ܕܥܝܪܩ؟ ܡܐ ܡܢܕܝ ܝܠܗ؟ ܕܐܡܪܚ ܨܢܘܥܬܐ ܕܢܦܛܐ. ܥܕ ܨܢܘܥܝܬ̈ܐ ܐܚܪ̈ܢܐ ܐܝܬܠܢ، ܕܡܦܠܛܝ ܠܗ مثلا ܟܝܡܢܬܘ، ܕܡܬܪܣܝ ܠܗ مثلا ܕܗܒܐ، ܨܢܘܥܬܐ ܕܡܦܠܛܐ ܠܢ ܣܝܡܐ، ܐܘܪܐ، ܚܘܪܨܐ، ܠܐ؟ ܦܐ ܡܢܕܝ ܩܕܡܝܐ ܨܢܘܥܬܐ ܒܘܫ ܐܢܢܩܝܬܐ ܓܘ ܕܐܘܚܕܢܘܬܐ ܕܥܝܪܩ ܝܠܗ ܨܢܘܥܬܐ ܕܢܦܛܐ. ܘܐܝܬܠܢ ܡܨܢܥ̈ܐ ܪܒܐ ܓܘܪ̈ܐ، ܡܨܦܢܝܬ̈ܐ ܕܢܦܛܐ ܐܝܬܠܢ. ܦܐ ܐܟܐ موضوع ܕܝܢ، ܐܢܢܩܝܐ ܕܨܢܘܥܝܬ̈ܐ، ܐܢܢܩܝܐ ܕܨܢܘܥܝܬ̈ܐ ܓܘ ܥܝܪܩ ܝܠܗ فراغ. ܡܝܬܝ ܠܘܟܘܢ ܫܘܐܠܐ ܝܠܘܦܢ ܚܒܝܒ̈ܐ. ܕܐܡܪܝ ܠܘܟܘܢ ܡܢ ܐܢܢܩܝܐ ܕܨܢܘܥܝܬ̈ܐ ܓܘ ܥܝܪܩ ܝܠܗ ܨܢܘܥܬܐ ܕفراغ. ܡܐ ܒܬ ܐܡܪܚ؟ ܨܢܘܥܬܐ ܕܡܐ ܡܢܕܝ؟ ܢܦܛܐ. ܐܝܐ طبعا ܒܘܫ مهم ܝܠܗ ܓܘ ܐܘܚܕܢܘܬܐ ܕܥܝܪܩ، ܕܥܪܐ ܡܦܠܚܬܐ ܕܝܗ ܡܢܝܢܐ ܡܢ، ܝܥܢܝ ܡܐܟ ܕܐܡܪܚ ܡܨܦܢܝܬ̈ܐ، وخاصة ܐܝܟܐ ܐܝܬܠܢ ܐܢܐ مصافي ܕܐܝܬܠܢ ܓܘ ܕܦܠܛܬܐ ܕܢܘܛܐ ܓܘ ܕܐܝܢܝ ܗܘܦܪܟܝܐ؟ ܕܐܡܪܚ ܟܪܟܘܟ. ܗܘܦܪܟܝܐ ܟܪܟܘܟ. ܐܝܐ ܒܘܫ ܐܝܬܠܢ ܡܨܢܥ̈ܐ ܕܡܦܠܛܐ ܓܘ ܕܝܗ، ܘܒܓܕܕ ܘܒܨܪܐ. ܘܒܓܕܕ ܘܒܨܪܐ. ܐܝܐ ܓܘ ܟܠܗ ܐܘܚܕܢܘܬܐ ܕܥܝܪܩ. ܝܥܢܝ عام ܫܩܠܚ ܠܗ ܐܣܟܝܡܐ ܓܘܢܝܐ. ܗܘܦܪܟܝܐ ܕܟܪܟܘܟ ܒܘܫ ܐܝܬ ܓܘ ܕܝܗ ܦܠܛܬܐ ܕܢܘܛܐ، ܚܪܬܐ ܐܝܬܠܢ ܒܓܕܕ، ܚܪܬܐ ܐܝܬܠܢ ܒܨܪܐ. ܐܢܐ ܬܠܬܐ ܗܘܦܪܟܝ̈ܐ ܟܐ ܐܬܝ ܠܢ ܚܕ ܒܬܪ ܕܗܘ ܐܚܪܢܐ ܓܘ ܦܠܛܬܐ ܕܢܘܛܐ. طبعا ܥܕ ܗܕܟ ܐܝܬܠܢ ܨܢܘܥܝܬ̈ܐ ܕܩܝܪܐ ܘܬܪ̈ܕܝܬܐ، ܨܢܘܥܬܐ ܕܩܝܪ ܘܐܘܪ̈ܚܬܐ ܬܪ̈ܕܝܬܐ، ܐܘܪ̈ܚܬܐ ܬܪ̈ܕܝܬܐ ܐܝܬܠܢ، ܐܢܐ ܝܠܗ ܝܥܢܝ ܡܨܝ ܡܬܪܣܝ ܠܗܝ، ܒܣ ܡܐ ܐܝܬܠܢ ܠܐܟܐ ܒܘܫ ܐܢܢܩܝܬܐ ܓܘ ܕܐܢܐ ܨܢܘܥܝܬ̈ܐ، ܐܦ ܨܢܘܥܝܬ̈ܐ ܕܟܝܡܢܬܘ ܐܝܬܠܢ، ܨܢܘܥܝܬ̈ܐ ܕܟܝܡܢܬܘ ܐܦ ܗܝ ܐܝܬܠܢ، ܒܣ ܡܐ ܨܢܘܥܬܐ ܒܘܫ ܐܢܢܩܝܬܐ ܓܘ ܟܠܗ ܥܝܪܩ ܐܢ ܐܬܐ ܠܘܟܘܢ ܫܘܐܠ، ܝܠܗ ܨܢܘܥܬܐ ܕܢܦܛܐ، ܘܐܘܐ ܚܕ ܫܘܐܠܐ ܗܘܐ ܐܬܝܐ فراغات وزاري. ܠܐ؟ ܘܨܢܘܥܝܬ̈ܐ ܕܟܝܡܢܬܘ ܠܐ ܟܬܝܒܐ ܠܗ ܠܘܟܘܢ ܓܘ ܦܢܝܬܐ ܣܠܝܡܢܝܐ، ܐܝܟܐ ܒܘܫ ܐܝܬ ܝܢܐ ܨܢܘܥܬܐ ܕܟܝܡܢܬܘ، ܨܢܘܥܬܐ ܕܟܝܡܢܬ ܓܘ ܗܘܦܪܟܝܐ فراغ. ܐܢ ܐܬܐ ܠܢ ܫܘܐܠܐ، ܨܢܘܥܬܐ ܕܟܝܡܢܬܘ ܐܝܟܐ ܒܘܫ ܐܝܬ ܝܢܐ ܡܬܪܣܝ ܠܗ؟ ܓܘ ܦܢܝܬܐ ܣܠܝܡܢܝܐ ܘܡܘܨܠ، ܐܝܐ ܚܕ، ܐܝܐ ܬܪܝ، ܘܐܝܬܠܢ ܣܡܘܐ ܘܗܢܕܝܐ، ܘܐܟܐ ܐܝܬܠܢ ܘܒܓܕܕ. ܐܢܐ ܐܝܬܠܢ ܕܡܬܪܣܝ ܟܝܡܢܬܘ. ܐܢ ܐܡܪܝ ܠܘܟܘܢ ܫܘܐܠܐ ܐܝܢܝ ܗܘܦܪܟܝܐ ܒܘܫ ܩܕܡܝܬܐ ܝܠܗ ܓܘ ܬܪܨܬܐ ܕܟܝܡܢܬܘ، ܒܬ ܐܡܪܝܬܘܢ ܣܠܝܡܢܝܐ ܐܝ ܩܕܡܝܬܐ. ܐܢ ܐܡܪܝ ܠܘܟܘܢ ܢܦܛܐ ܐܝܟܐ، ܐܝܢܝ ܫܘܦܐ ܒܘܫ ܪܒܐ ܐܝܬ ܓܘ ܕܝܗ، ܒܬ ܐܡܪܝܬܘܢ ܠܝ ܒܓܕܕ. ܐܟܐ ܦܪܩ ܠܗ ܝܠܘܦܢ ܚܒܝܒ̈ܐ. ܘܐܝܬܠܢ ܫܘܐܠܐ ܠܐܟܐ، ܩܝܡܬܐ ܕܨܢܘܥܬܐ ܓܘ ܟܠ ܦܢܝܬܐ ܥܠ ܡܐ ܟܐ ܬܟܠܐ؟ ܩܝܡܬܐ ܕܨܢܘܥܬܐ، ܩܝܡܬܐ ܕܨܢܘܥܬܐ ܓܘ ܟܠ ܦܢܝܬܐ، ܬܟܠܐ ܥܠ. ܝܠܘܦܢ، ܓܪܫܝܬܘܢ ܚܕ ܚܕ نقاط مهمة ܝܠܗ. ܐܝܬܠܘܟܘܢ ܓܘ صفحة 26. ܐܝܬܠܢ ܩܕܡܝܐ، ܗܘܠܐ ܩܕܡܝܐ. ܐܝܐ مهمة ܝܠܗ. ܗܘܠܐ ܩܕܡܝܐ. طبعا ܬܟܠܐ ܨܢܥܬܐ ܐܠܐ ܕܝܗ. ܡܢܕܝ ܬܪܝ ܐܝܬܠܢ ܐܝܬܘܬܐ ܕܐܘܪ̈ܚܬܐ ܕܡܡܛܝܬܐ. ܐܝܬܘܬܐ ܕܐܘܪ̈ܚܬܐ ܕܡܡܛܝܬܐ. ܬܠܬܐ ܐܝܬܠܢ ܛܝܡܐ ܕܙܘܙ̈ܐ ܦܪ̈ܝܫܐ. ܛܝܡܐ ܕܙܘܙ̈ܐ، ܕܐ ܒܫܪܚܢ ܐܠܘܟܘܢ، ܦܪ̈ܝܫܐ. ܐܪܒܥܐ ܐܝܬܠܢ ܣܝܣܐ ܘܫܘܠܛܢܐ. ܚܡܫܐ ܐܝܬܠܢ ܣܢܝܩܘܬܐ ܕܡܝܐ. ܣܢܝܩܘܬܐ ܕܡܝܐ. ܐܫܬܐ ܐܝܬܠܢ ܐܝܕܐ ܦܠܘܚܬܐ. ܫܒܥܐ ܐܝܬܠܢ ܚܫܒܢ ܫܘܩܐ. ܝܠܘܦܢ ܚܒܝܒ̈ܐ، ܩܝܡܬܐ ܕܨܢܥܬܐ ܓܘ ܟܠ ܦܢܝܬܐ، ܠܡܐ معتمدة، ܠܡܐ ܝܬܟܠܐ، لازم ܗܘܐ ܠܢ ܗܘܠܐ ܩܕܡܝܐ ܩܕ ܗܘܐ ܠܢ ܨܢܥܬܐ. ܡܢܕܝ ܬܪܝ ܐܝܕܐ ܦܠܘܚܬܐ ܘܡܐܟ ܕܐܡܪܚ ܦܚܠܬܐ، ܐܝܬܘܬܐ ܕܐܘܪ̈ܚܬܐ ܕܡܡܛܝܬܐ، لازم ܗܘܐ ܠܢ طرق مختلفة، ܡܐܟ ܕܐܡܪܚ ܦܪ̈ܝܫܐ، ܩܐ ܐܘܪ̈ܚܬܐ ܕܡܫܢܝܬܐ ܕܐܢܐ ܨܢܥܝܬ̈ܐ، مثلا ܡܢ ܦܢܝܬܐ ܠܐܚܪܬܐ، ܡܢ مثلا ܡܬܐ ܠܡܕܝܢܬܐ، ܝܢ ܡܢ ܫܘܦܐ ܠܫܘܦܐ. ܘܐܝܬܠܢ ܠܐܟܐ ܛܝܡܐ ܕܙܘܙ̈ܐ ܦܪ̈ܝܫܐ، لازم ܗܘܐ ܠܢ ܙܘܙ̈ܐ ܩܕ ܡܨܚ ܥܒܕܚ مصنع. ܣܝܣܐ ܘܫܘܠܛܢܐ ܐܦ ܐܝܐ ܐܢܢܩܝܬܐ ܝܠܗ ܩܐ ܕܗܘܐ ܠܢ ܨܢܥܬܐ، ܡܐܟ ܕܐܡܪܚ، ܗܘܝܐ ܠܢ ܓܘ ܕܟܠ ܚܕ ܫܘܦܐ، لازم ܗܘܐ ܣܝܣܐ ܘܫܘܠܛܢܐ ܓܘܗ. ܐܟܐ ܣܢܝܩܘܬܐ ܕܡܝܐ، ܦܪܝܘܬܐ ܕܡܝܐ، ܐܦ ܐܝܐ مهمة ܝܠܗ ܩܕ ܗܘܐ. ܘܐܝܕܬܐ ܦܠܘܚܐ، طبعا ܪܒܐ لازم ܗܘܐ ܠܢ ܦܠܚ̈ܐ، عمال، ܝܥܢܝ ܦܪ̈ܨܘܦܐ ܩܕ ܡܨܝ ܥܒܕܝ ܠܗ إدارة ܐܝܐ مصنع. ܘܐܝܬܠܢ ܫܘܩܐ ܩܡ ܙܒܢܬܐ. ܠܐ ܗܘܐ ܠܢ ܫܘܩܐ ܠܐ ܡܨܚ ܗܘ ܡܢܕܝ ܕܝܘܚ ܥܒܝܕܐ ܠܗ، ܡܨܪܦܚ ܠܗ ܓܘ ܕܫܘܦܢ̈ܐ ܐܚܪ̈ܢܐ، صناعة ܕܝܢ ܦܝܫܐ ܝܥܢܝ، ܡܐܟ ܕܐܡܪܚ ܟܠܝܬܐ. فلازم ܐܢܐ ܢܘܩܙ̈ܐ ܗܘܐ ܠܢ ܩܕ ܗܘܐ ܠܢ ܐܚܢܝ مصنع. ܐܟܐ ܡܨܝܬܘܢ ܐܫܪܝܬܘܢ ܠܗ ܝܠܘܦܢ ܓܘ صفحة ܕ26، ܩܝܡܬܐ ܕܨܢܥܬܐ ܓܘ ܟܠ ܦܢܝܬܐ ܥܠ ܡܐ ܟܐ ܬܟܠܐ، ܬܟܠܐ ܐܠ ܕܐܢܐ ܐܫܬܐ ܫܒܥܐ نقاط ܩܡ ܟܬܒܚ ܠܗ ܐܠܝܟܘܢ. ܡܨܝܬܘܢ ܥܒܕܝܬܘܢ ܠܗ مراجعة ܝܠܘܦܢ ܚܒܝܒ̈ܐ ܐܠ ܕܐܢܐ ܫܘܦܢ̈ܐ. ܡܨܝܬܘܢ ܚܙܝܬܘܢ ܠܗ.